ବାବୁ। ବୋଲ କାଁ ବୋଲଛେ? ଆରେ ଦେଖିବୁ ଯେ ମହନ୍ତ ପ୍ରକାର। କରିବୁ ଯେ ମହନ୍ତ ବିଚାର। ହଁ? ବୋଲ କାଁ ବୋଲଛେ? କାଁ ବୋଲଛେ? ଏ ପିଲେ। ଓ। ତାର ଭରସା ଟିକେ ଲଗା ହେଲା। କରୁଛ? ଏ ବାବୁ, ଘଟଣା କାଣା ହେଇଯିବ ପିଲେ? କାଣା ହେଇଛେ? ହଁ? କାଣା ହେଇଛେ? ଧୀର ସୁସ୍ଥ ଭାବରେ ଯିବା। ଆଲୋଚନା, ସମାଲୋଚନା, ଦର୍ଶକ ବନ୍ଧୁ କରବେ ପର୍ଯ୍ୟାଲୋଚନା। ଆଜ୍ଞା କର ଇଆଡ଼େ ଦୁଇ ଚାର ଲୋକ ହୁଙ୍କାର ଗଲେ ଦେଲେ ବାବୁ। ଯେ ଶଙ୍ଖ ଆ ବେଲେ ଇଆଡ଼େ ଦୁଇ ଚାର ଲୋକ ହଁ ବୋଲছে। ଯେ ଚୋର ଚୁରାବା, ଯେନ୍ ଦଫା ଲାଗବା, ଲାଗବା। ଚୋର କେ ଯେ ଧବା ଘରେ ଲୁକାବା, ସେ ଦଫା ତାକେ। ସେ ତାକେ ବୋଲେ ସେ ଦଫାଟା ଲାଗବା। ଦେଖ, କେ କେ ଦଫା ଲଗେଇଛେ। ଶଙ୍ଖ ବେଲେ ଇଆଡ଼େ ଚାର ଲୋକ ହଁ ବୋଲଛନ୍, ଆପଣ ମାନଙ୍କୁ କିନ୍ତୁ ନ୍ୟାୟ ଅନ୍ୟାୟ ବିଚାର କରୁନ୍। ହଁ। କାଣା ହେଇଛେ? ନୃପତି ହୋଇ ଦେଖରେ ନ୍ୟାୟରେ ଅନ୍ତର, ନ୍ୟାୟରେ ଅନ୍ତର। ପড়ଛନ୍। ଏ ପିଲେ, ଦେଖବ, ତିରପାଲ କେ ଦେଖୁଛୁ ଯେ। ହଁ, ହଁ। କାଁ ହେଲା? ହଁ। କକରା ରଖୁଛି। ମାରି ଦେଲେ ବୋଲେ ଧୋକ୍କା ବାହାର। ମଦ କାଁ ବୋଲଛେ? କାଁ ବୋଲଛେ? କେ ନର୍କରେ ପଡ଼ସନ୍। ହଁ। ନୃସିଂହ ପୁରାଣର କଥା। ହଁ। କେ ନୃପତି ହୋଇ କରେ ନ୍ୟାୟରେ ଅନ୍ତର। ନ୍ୟାୟରେ ଅନ୍ତର କିଓ ନ୍ୟାୟରେ ଅନ୍ତର। ପଶୁବଧ କିଓ କରେ ପଶୁବଧ। ନ୍ୟାୟରେ ଅନ୍ତର କିଓ ନ୍ୟାୟରେ ଅନ୍ତର। ଏ ବାବୁ, କେ କେ ନର୍କରେ ପଡ଼ସନ୍? ପଡ଼ସନ୍। ନୃପତି ହୋଇ କରେ ନ୍ୟାୟରେ ଅନ୍ତର। ହଁ। ଦୁଇ ଲୋକ ଝଗଡ଼ା ଲାଗୁଥିବେ। ହଁ। ଯଦି ପଟାଲା ଲୋକ ପାତର ଅନ୍ତର କରିକି ନିର୍ଦ୍ଦୋଷୀକେ ଦୋଷ ଦେଇଦେବା, ହଁ, ସେ ନର୍କରେ ପଡ଼ବା। ପଡ଼ବା। କାମୀ ହୋଇ ଯେ କରେ ପଶୁବଧ। ହଁ। ଯେ ଗୃହପାଳିତ ପଶୁ, ହଁ, ପକ୍ଷୀକେ, ହଁ, ବାବୁ, ବାଜୁଛେ, ଯେତେ ସୁନ୍ଦର। ବୋଲ, କାଁ ବୋଲୁଛେ? କାଁ ବୋଲୁଛେ? ଗୋଟେ ଜୀବକେ ପୁଷିଥିବୁ। ହଁ। ନୂଆ ହେଲେ ତାହାକେ ମାରିକି ତାହାକୁ ଯଦି ଖୁଆଲୁ। ହଁ। ସେ ମାରବାର ଲୋକ ନର୍କରେ ପଡ଼ବା। ପଡ଼ବା। ଆର୍ କିଏ ପଡ଼ସି? କିଏ ପଡ଼ସି? ଦେଖଇ ଯେଉଁ ଶିଷ୍ୟ ଲୁଚଇ। ଶିଷ୍ୟ ଲୁଚଇ କିଓ ଶିଷ୍ୟ ଲୁଚଇ। ଗୁରୁକେ ଦେଖଲେ ଆଉଛନ୍ ଗୁରୁ। ହଁ। ଯଦି ଶିଷ୍ୟ ଦେଖଲା, ନାଇଁ ରେ, ଗୁରୁ ସାଙ୍ଗେ ଭେଟ ପଡ଼ିଗଲା, ମୋର ଖର୍ଚ୍ଚା ହେଇଯିବା। ଖର୍ଚ୍ଚା ହେଇଯିବା ଯଦି ବଏଲା। ଶିଷ୍ୟ ଯଦି ସାଇଡ୍ ମାରଲା ବେଲେ ସେ ତାର ବୋଲେ ବିଦ୍ୟା ଅକାମୀ ହେଇଯିବା। ଅକାମୀ। ଆର୍ କାମୀ ହୋଇନ ଯେ କରେ ପଶୁବଧ। ହଁ। ଏ ପୁତ୍ର ହୋଇ ଯେ ନ କରେ ପିତୃ ଶ୍ରାଦ୍ଧ, କରେ ପିତୃ ଶ୍ରାଦ୍ଧ କିଓ କରେ ପିତୃ ଶ୍ରାଦ୍ଧ। କରେ ପିତୃ ଶ୍ରାଦ୍ଧ କିଓ କରେ ପିତୃ ଶ୍ରାଦ୍ଧ। ଭାଇ କହିଲେ, ହଁ। ଶଙ୍ଖ ଅଇଁଠା ଆସିବ ଯେ ସମ୍ପୂର୍ଣ୍ଣ ଭୁଲ। ଭୁଲ। ଶଙ୍ଖ କିଏ ଥିଲା? କିଏ? ଏ ବାବୁ, ଏ ଶଙ୍ଖ ରାଜା କିଏ ଥିଲେ? ଶଙ୍ଖ ରାଜା କିଏ ଥିଲେ? ଶଙ୍ଖ କେନୁ ଆଇଲା? କେନୁ? କେନ୍ତା କରି ମନ୍ଦିର ଥି ପୂଜା ପାଇଲା? ପାଇଲା। ଅଇଁଠା ହେଲା କି ନାଇଁ ହେଲା? ନାଇଁ ହେଲା। ହଁ, ଭାଇ, ଭାଇ କହିଲ, ସୁଜୟ ବାବୁ, ହଁ। ସମ୍ବଲପୁରୀରେ ଦେବ ବୋଲୁଛନ୍ ଦେମା। ଦେମା। ଧୀର ସୁସ୍ଥ ଭାବରେ। ଆସୁ। ଶଙ୍ଖ ତ ସମୁଦ୍ର ଜିନିଷ ଗୁଟେ ଜୀବଟେ। ବେଶ। ସେ କେନ୍ତା କରି ମନ୍ଦିର କେ ଆଇଲା? ହଁ। ବୁଝିଲୁ? ହଁ। ଘରେ ଯେନ୍ ଧ୍ୱନିଟା ବାହାରସି, ଦେବ ଧ୍ୱନି। ଦେବ ଧ୍ୱନି। ଏ ଧ୍ୱନି ଭଗବାନଙ୍କ ପାଖରେ ଲଗାହେସି। ହଁ। ଘଟ୍ ଘଟ୍ ବଜଉଛେ, ଘଟ୍ ଘଟ୍ ଚଢ଼ି ଦେସୁ ମହାପ୍ରଭୁ କେତେ ଠାକୁ ବସୁ। ହଁ, ହଁ। ବିଲକୁଲ। ଘଣ୍ଟି ବାଜୁଛେ, ହଁ। ଘଣ୍ଟି ବାଜୁଛେ, ଘଣ୍ଟି କେ ଚଢ଼େଇ ଦଉଛୁ। ହଁ। କହ ତ, ଯେନ୍ ଧ୍ୱନିଟା ଦେବ ଧ୍ୱନି, ହଁ। ସେ ଦେବ ଧ୍ୱନିକେ ଭଗବାନଙ୍କ ପାଖରେ ଲଗା ଯାଏସି। ଲଗା ଯାଏସି। ହଁ। ତ କାଁ ହେଲା ଯେ ଶଙ୍ଖ ଫୁକା ହଉଛେ? ହଁ। ଶଙ୍ଖ ଦିନେ କହେଲା, କାଁ କହେଲା? ପୂଜାରୀ, ତୋର ଦମ୍ ଅଛେ ବୋଲେ ମୋର୍ ଆଖି ଆଡ଼ୁ ଫୁକ ଦବ। ହଁ। ହେତିର୍ ବେଲେ ଷ୍ଟୋରି ଅଛେ, ହେଟା ଯଦି କହେମି ବେଲେ ଗୁଟେ ରାଏତ। ହଁ। ଯଦି ହେତ୍କି ଦମ୍ ଅଛେ ବୋଲେ ମୋର୍ ଆଖି ଆଡ଼ୁ ଫୁକ, ମୋର୍ ପଛାଡ଼ୁ କାଣା ଫୁକୁଛୁ ରେ ଭାଇ? ହଁ। ଶଙ୍ଖ କିଏ? କିଏ? ଶଙ୍ଖାସୁର କାଣା କହିଛେ? ବୋଲେ ସମୁଦ୍ର ଗର୍ଭରେ ଯାଇ। ଚୋରି। ଶଙ୍ଖାସୁର ବେଦକେ ଚୋରି କରିଥିଲା। ହଁ। ଶଙ୍ଖାସୁରକେ କି? ହଁ। କାଣା କହିଛନ୍? ହେ ବାବୁ, ବିଷ୍ଣୁ ଯେନ୍ ଧନ କଲେ, ବିଷ୍ଣୁ ଯେନ୍ ଧନ କଲେ, ବିଷ୍ଣୁ ଯେତେବେଲେ ଶଙ୍ଖାସୁରକେ ମାରି ଦେଇଛନ୍, ହଁ। ଲକ୍ଷ୍ମୀ ମନକେ ଦୁଃଖ କରିଛନ୍। ହଁ। ଲକ୍ଷ୍ମୀ ଆର୍ ବିଷ୍ଣୁ ସାଙ୍ଗେ କଥା ନାଇଁ ଲାଗିଲେ। ହଁ। ହେଲା ଯେ ସମୁଦ୍ରରୁ ଜାତ ହେଇଛନ୍ ଲକ୍ଷ୍ମୀ। ହଁ। ସେ ସମୁଦ୍ରର ଜୀବ ହଉଛେ ଶଙ୍ଖ। ହଁ। ଲକ୍ଷ୍ମୀ କହିଲେ, ହେ ପ୍ରଭୁ, ମୋର ପରିବାରର ଜଣକେ ତୁମେ ମାରି ଦେଇଛ। ହଁ। ଭଲ କାମ କରିଛ? ହଁ। ଭଗବାନ ସେତେବେଳେ କହିଥିଲେ, ହଁ। ବୁଝିଲୁ ବାବୁ, ହଁ। ପଞ୍ଚଜନ୍ୟ ଶଙ୍ଖ, ଶଙ୍ଖ କେତେ ଭାଗରେ ବିଭକ୍ତ ଜାଣିଛ କି ନାଇଁ? ହଁ। ଶଙ୍ଖ କେତେ ଭାଗରେ ବିଭକ୍ତ? ବିଭକ୍ତ। ଭଗବାନ କହିଲେ ଶଙ୍ଖ ଲାଗସି, ସେ ଶଙ୍ଖର କେନ୍ ଶଙ୍ଖ? ହଁ। ଗୁଣ ଅଛେ। ଶଙ୍ଖର ଧ୍ୱନିକେ ଭଗବାନଙ୍କର ପାସେ ଚଢ଼ା ହେଇସି, ଶଙ୍ଖକେ ନାଇଁ ଚଢ଼ା। ହଁ। କିଏ କିଏ ପ୍ରସାଦ ଖାଇଥିବା ଲାଗି? ଇ ଦୁଏର ବୁଲେ ଖାଇଥିବା। ହଁ, ମାନେ ଘଣ୍ଟା ବି ଖାଇବ। ଇ ତାକର ପରିବାରରେ ଡିସିପ୍ଲିନ ନାଇଁ ନ ବୋଲି ତାକେ ମୁଇଁ କହେଲି। ବେଶ। ଆମେ କାଁ ହେଲା ଯେନ୍ତା ହେମା। ହଁ। ତାକର ମୁରବୀ ଠିକ୍ ନାଇଁ ନ, କୁକୁର, ହଁ। ପଟର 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 ପଟର। ଇ ଫେର୍ ତତେ ବାଉଲୁଛେ। ତୁଇ ନାଇଁ କୁହ। ହଁ। ଖାଲି ହୁକା। ଆରେ ବାବୁ, ହଁ। ଏତେ କଥା। ହଁ। ଶଙ୍ଖକେ ଗଲେ ଅଇଁଠା କେବେ ନାଇଁ। ହଁ। ଧୁଆଁ ହେବା। ହଁ। ପୂଜାରୀ ଫେରି ଫୁକ। ହଁ। କାଁ ହେଲା ଯେ ଭାଇକେ ଭାଗ ରହେଲା? ରହେଲା। କାଁ ହେଲା ଯେ ଶଙ୍ଖକେ ପଛାଡୁ ଫୁକସୁ? ହଁ। ହେଲେ କହେବୁ ତ ଟିକେ ବାବା। କହେବୁ ତ ଟିକେ ଦେଖମା। ଶଙ୍ଖକେ ଆଗାଡ଼ି ତ ଦିନେ ଶଙ୍ଖ ଅଭିମାନ କରିଥିଲା। ହଁ। ବୁଝିଲୁ ବାବୁ? ହଁ। ଖାଲି ବାବା ଅଛେ ବୋଲେ, ମୁଁ ତ ଆଘରି ଆଡୁ ଫୁକ। ହଁ। ପୂଜାରୀ ଫୁକି ନାଇଁ ପାରଲା। ପଛାଡୁ ଫୁକି ଯେ ହେଥିର୍ ବୋଲେ କିମ୍ବଦନ୍ତୀ ଅଛେ। ବୁଝିଲୁ ବାବୁ? ହଁ। ଏନ୍ତା କଥା। ଭଗବାନଙ୍କର ଯାହା ପ୍ରସାଦ ତାଙ୍କୁ ଅର୍ପିଲେ ହେବ ସିନା ଅପରାଧ। ଫାଙ୍କା ମାରବାର ଲାଗି ଚେଷ୍ଟା ନାଇଁ କର। ହଁ। ଶଙ୍ଖ, ହଁ, ହଁ। ଟିକେ ଧୁଆ ଆସି, ଫିର୍ ବ୍ୟବହାର କରାଯାଏସି। କରାଯାଏସି। କେନ୍ତା ଖାଏସନ୍ ଆର୍ କେନ୍ତା ବ୍ୟବହାର କରସନ୍। ବୋଲେ, ହଁ। ତୁମର ତ ତୁମର ଯଦି ସବେ ଅଇଁଠା ଖାଉଛ, ଖୁରିକିନା ନାଇଁ ମାଜୁଥିବ। ହଁ, ହଁ, ସେଇଠି ତ ହେବା। ହେଁ? କେନ୍ତା ସଫା କଲେ ତ ଫିର୍ ନୂଆ ହେଇଯାଏ। ଗୁଟି ବାଜନା ଭରବାର ଶିଖ। ହେଁ? ଯେନ୍ଟା କହିଛ ଉତ୍ତର ସମ୍ପୂର୍ଣ୍ଣ ଭୁଲ ହେ। ଭୁଲ ହେ। ହେଁ? କେନ୍ ଜିନିଷଟା ଅଇଁଠା ନାଇଁ ହୁଏ? ଭାବର ଜଳ, ହଁ, ହଁ। ଭାବର ଭକ୍ତି, ଭକ୍ତି। ଭାବର ପ୍ରେମ, ପ୍ରେମ। ଭକ୍ତିରେ ଯେନ୍ଟା ଭଗବାନକେ ଅର୍ପଣ କରବୁ, ଅର୍ପଣ ଯେନ୍ଟା କରାଯାଏସି। ସେଟା କେବେ ଅଇଁଠା ନାଇଁ ହୁଏ। ନାଇଁ ହୁଏ। ଯେନ୍ଟା କି ନଡ଼ିଆ ପାଣି, ହଁ, ହଁ। ଗୁପ୍ତ ହେଇକି ଅଛେ। ଅଛେ। ଭଗବାନଙ୍କର ପାସେ ସେଟା ଫଟା ହେସି। ଫଟା ହେସି। ସେଥି ଜୀବାଣୁ ନାଇଁ। ଘର ବାଟେ ନା ଫଟେଇ ଦେତେ। ହେଁ? ଛାଡ଼ି ଦେ। ହଁ। ଗୀତଟେ ଆଉଥିଲା, ଖେଳିଆ ହେଇଥିଲା। ସମ୍ବଲପୁରୀ ବୋଲିଥିଲେ ଯେ ସୁନ୍ଦରୀ ଜନ। ହେଁ? ଦେମା, କେନ୍ଟା ଥିଲା? କେନ୍ଟା? ଆରେ ବାଉରା ମନ ପାଗଲା ମନ, ମାନ ମୋର୍ କଥାକେ। ବାଉରା ମନ ପାଗଲା ମନ, ମାନ ମୋର୍ କଥାକେ। ଘିଚି ନେବା କାଲ ଯମ ଯୁଗି ଅଛେ ତୋତେ। ଘିଚି ନେବା କାଲ ଯମ ଯୁଗି ଅଛେ ତୋତେ। ଆଉଛେ ଦେଖ, ସବୁ ଶଙ୍ଖ ବଜେଇଲା ବେଲେ ସେ ଚାରିଲୋକ ହଁ। ବୋଲେ ତୁମର କେନ୍ତା ଗଲାନ କୁଟୁମର ଲୋକଟା ଦେଖ ବୋ। ଉବାଟିଆ ଗଲାନ। ହେଁ? ଟିକଲି ଚିପକାଲା ପଇସା ଆର୍ ବିନା ଟିକଲି ଚିପକାଲା ପଇସା ଜଣା ନାଇଁ ପଡ଼େ। ଏ ପାଉରା ମୋହନ ପାଗଲା। ମନୁଆରେ, ହରି ନାମେ ସମିତେ। ତୋରା ନାଇଁ ଜାନି ବେଲା ନାଇଁ ଜାନି ବଲବ। ନବଦ୍ୱୀପ ଯେନ୍ ଭଗବାନ ଗୌରଚନ୍ଦ୍ର ନାମ ଯଜ୍ଞ କରିଥିଲେ, ଖାଲି ଜାମଡାଲ ପରେ ଘାଟିଥିଲେ। ଜାମଡାଲ ଖାଲି ଘାପିଥିଲେ। ଇଟା ତୁମର ଉତ୍ତର ନା ହୋ? ହଁ, ହଁ। ଆର୍ ମତେ ବୋଲଛ ବହି ପତ୍ର ପଢ। ପଢ। ତୁମେ ପଢୁଛ କି ଶୁଙ୍ଘୁଛ ଯେ ଚିନ୍ତା କର। ହଁ, ହଁ, ହଁ। ହେଁ? ଶୁଙ୍ଘି ଶୁଙ୍ଘା କି ନାଇଁ ତ ତୁମେ ପଢିକି ନାଇଁ ଆସି। ଧାଡ଼ି ଦେଖୁଛୁ କି ନାଇଁ? ହଁ, ହଁ, ମାର, ମାର, ଚିତ୍ର ଲେଖା ବସିଛ। ଆରେ, ଏ ନାଚିଲ କାଏ ଲୋ ଖାଏ। ଏ ଆଜି ଜୀବନ କାରେ। ମନୁଆରେ। ଶୁଣିବ ବିଦୁଷ ଜନ ଦେଇ ମନ, ଦେଇ ମନ। ଆମର କାଣା ହେଇଛେ? ଯେତେବେଲେ ନାମ ଯଜ୍ଞ ହେଇଛେ, ଖିଟା ଖିଟି ଥା, ଖିଟା ଖିଟି ଥା, ଖିଟା ଖିଟି ଥା। ମୁଇଁ କହୁଛେ ଆର୍ ମୁଇଁ ଫିର କହେମି କାଁ? ବୁଝଲୁ? କାଣା ହେଇଛେ? ଏଇଟା ବିଷୟବସ୍ତୁ ଚାଲିଛେ, ଜାଣିଲେ ଆର୍ କଥାବାର୍ତ୍ତା ନାଇଁ। ଦିଦି, ନୋ ଡିଷ୍ଟର୍ବ ତ ଜାନିଛେ। ହେଁ? ଘଟଣା କାଣା ହେଇଛେ? ଗୌରାଙ୍ଗ, ନିତ୍ୟାନନ୍ଦ, ଅଦ୍ୱୈତ, ଗଦାଧର କେନ୍କେ ଯାଇଥିଲେ? ପାର୍ବତୀ ବନରେ ଯାଇ। ଜାମଧ୍ୱଜ ବୋଲୁଛନ୍। ହେଁ, କେନ୍ କବି କି କେନ୍ ଲେଖକ ଲେଖିଥିଲା? ଜାମ ଡାଲିଆ ବୋଇଲା ବେଲେ ଜାମଡାଲ ଢାପିଛନ୍ ବୋଲୁଛନ୍। ଢାପିଛନ୍ ବୋଲୁଛନ୍। ହେଁ, କେନ୍ ଗଛ୍ କାଟିଥିଲେ? ଆରେ ବାଛି ବାଛି ଶମୀ ବୃକ୍ଷ। ବାଛି ବାଛି ଶମୀ ବୃକ୍ଷ କାଟିଛନ୍। କେ? ବୁଝଲୁ ବାବୁ? କିଏ କାଟିଛେ? ଅଦ୍ୱୈତ ଏବଂ ଗଦାଧର କାଟିଥିଲେ ପାର୍ବତୀ ବନରେ। କିଏ ବୁଝିଛନ୍? ଏ ଦ୍ୱାଦଶ ଗୋପାଳ ଜାଣ। କାନ୍ଧରେ ରହି। ଦ୍ୱାଦଶ ଗୋପାଳ ଶମୀ ବୃକ୍ଷ ପାର୍ବତୀ ବନକେ ଆନିକିରି ନବଦ୍ୱୀପ ଧାମରେ ମଣ୍ଡଳୀ ବନା। ନବଦ୍ୱୀପ ଧାମରେ। ପ୍ରଶ୍ନ ଦେଇଥିଲି, ମୁଇଁ ତାକର ଉତ୍ତର କହିକେ ଗୁଣଲେ ଗୁଣଲେ ଆଗରେ ତୋରଟା ଭୁଲ କହିଲି। ହଁ, ହଁ। କିନ୍ତୁ ଦୁଇଟା କିସମେ ଉତ୍ତର ଦେଇଥିଲି। ଉତ୍ତର ଦେଇଥିଲ। ମୁଇଁ ପ୍ରଶ୍ନ କରିଥିଲି କାଲା ଭାଇକେ, ଶୁଭ ସ୍ତମ୍ଭ କେଉଁ ସ୍ଥାନରୁ ଉତ୍ପତ୍ତି ହେଇଛେ? ହେଇଛେ। ହେଁ? ସତ୍ୟ ତ୍ରେତୟା ଛାଡ଼ି ଦେ ବାବୁ। ହଁ। ତ୍ରେତୟା ଯୁଗେ, ହଁ, ଭାଇ କହି ନା ପାରଲେ ଖାଲି ଗୁଣିଲାଲେ। ହଁ। ବୁଝଲୁ କି ବାବୁ? ହଁ। କଥା କ୍ଲିୟର କରମା, ଆଜ୍ଞା ଯେନ୍ଟା କହିଛ। ଯେ ଯେନ୍ଟା ପ୍ରଶ୍ନ ଦବ, ଆର କାହାକୁ ନାଇଁ କହି ପାରଲେ କହି। ହଁ। ସେମାନେ ଗୁଣିଲା ଗୁଣିଲି କରୁଛନ୍, ତିନି ପିରିୟଡ଼ ହେଲାନ ଖାଲି ଗୁଣିଲଉଛନ୍। ହଁ। ନାଇଁ, ନାଇଁ ଜାନି ଜଣା ପଡୁଛେ ବାବୁ। ଏ ତାକର ମୂର୍ଖ ଖୋଜାବାର ସବୁ ଜଣା ପଡୁଛେ, କେତେ ଜ୍ଞାନ ଅଛେ ବାକି ନାଇଁ। ବୁଝଲୁ କି ନାଇଁ? ହଁ। ହେନ୍ତା ଅଛେ ଯେ ଶୁଭ ସ୍ତମ୍ଭ କେ ସ୍ଥାନରୁ ଉତ୍ପତ୍ତି ହେଇଥିଲା? ହଁ। ଏ ବାବୁ, ତ୍ରେତୟା ଯୁଗର କଥା ଶୁଣ ସାଧୁ ଜନ। ତ୍ରେତୟା ଯୁଗେ କାଣା ହେଇଥିଲା କ୍ଷେତ୍ରରେ ଇଆନେ? ଭଲ୍ କରି ହୁଙ୍କାର ଦିଅ। ତ୍ରେତୟା ଯୁଗେ କାଣା ହେଇଥିଲା? ବାଲିକେ ବାବୁ ରାମ ଭଗବାନ ମାନିଥିଲେ। ହଁ। ହେଁ? ହଁ। ବାଲି ଥିଲା କିଷ୍କିନ୍ଧାର ରାଜା, ପୁରାଣ ଶାସ୍ତ୍ର କଥା। ହଁ। କାନର କାନ ଘୁଆ ହେଇଟେ କରି ଡୁମେର ପଲି ଶୁଣ। ହଁ। ଡୁମେର ପଲି ବେଲେ ତ ନାଇଁ ହୁଏ, ଦୁଇଟା ଆଇଛ। ହଁ। ମୋର୍ ପିଲାକୁ ବାନ୍ଧୁଛେ ବୋଲିଥିଲେ। ହଁ, ହଁ। ତୋର୍ ପିଲାମାନେ ମୁଇଁ କହେଲା ବେଲେ କାଣା ପଟର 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 ହଉଛ? ହେଁ? ବୁଝଲୁ ବାବୁ? ତୁମେ ଡିସିପ୍ଲିନ ରଖ, ତୁମକୁ ଆମେ କିଛି ନାଇଁ। ଆମର ଗାଁରେ କେତେଟା ଅଛୁ? ନାଇଁ, ଏଇଟା ହେଟା ନାଇଁ, ଏଇଟା କିଏ ବୋଲୁଛ? ନା, ନାଚିକି ରହୁଛୁ। ଏ ବାବୁ, ହେନ୍ତା କଥା। ହଁ। ତ୍ରେତୟା ଯୁଗର କଥା, ଶୁଣ ସାଧୁ ଜନ। ତ୍ରେତୟା ଯୁଗରେ କାଣା ହେଇଛେ? ସୁଗ୍ରୀବ ସାଙ୍ଗେ ରାମ ମିତ ବସିଛନ୍ ଏବଂ ବାଲି କାଣା ହେଇଛେ? ବାଲି ହେଲା କିଷ୍କିନ୍ଧାର ରାଜା ଥିଲା। ହେଁ? ସୁଗ୍ରୀବ ଭାବକେ ବଞ୍ଚାବାର ଲାଗି ରାମ ଭଗବାନ ବାଲିକେ ମାରିଥିଲେ। ଯେ ଯେନ୍ ଗଛର ଅରୁହାଲେ ଥିଲେ, ଯେନ୍ ଯୁଡ଼େ ଗଛର ଅରୁହାଲେ ଥିଲେ, ସେ ଗୁଟେ ଗଛ ହେଲା ମିଠା ବୃକ୍ଷ, ଆର୍ ଗୁଟେ ହେଲା କ୍ଷୀର ବୃକ୍ଷ। କ୍ଷୀର ବୃକ୍ଷର ସବୁବେଲେ କ୍ଷୀରଟା ବାହାରୁଥିଲା। ବାହାରୁଥିଲା। ସମସ୍ତେ ସେଟା ନେଇକିରି ଖାଉଥିଲେ। ଏବଂ ମିଠା ବୃକ୍ଷକେ ତାର ଫଲ ଖାଉଥିଲେ। ଖାଉଥିଲେ। ତାର ଫୁଲ ଖାଉଥିଲେ। ମିଠା ବୃକ୍ଷକେ ବହୁତ ଶୋକ କରୁଥିଲେ। ହଁ। କିନ୍ତୁ ରାମ ଭଗବାନ ଧୀରେ ଧୀରେ ଯାଇକରି ସେ ଗଛର ଅରୁହାଲେ ଥାଇକିରି କାଣା କରିଛନ୍? ରେ ବାଲିକୁ ଯେ ପ୍ରଭୁ ରାମ। ଏ ବାବୁ, ଘଟଣା କାଣା ହେଇଛେ? ହେଁ? ଏ ବାବୁ ବୋଲେ ଓ କରବୁ ବାବୁ। କାଁ ବୋଲୁଛେ? ଏ ପିଲେ, ଯେ ଭଗବାନ ଯେତେବେଲେ ରାମଚନ୍ଦ୍ର ବାଲିକେ ମାରଲେ, ବାଲି ଶର ବାଜିଛେ, ବାଲି ଛଟପଟଉଛେ। ଜୀବନ ଗଲା ବେଲେ ବାଲି ଅଭିଶାପ ଦେଇଥିଲା ସେ ବୃକ୍ଷକେ। ମୁଇଁ ହଉଛେ କିଷ୍କିନ୍ଧା ରାଜା, ମୋର ଆଦେଶ ନାଇଁ ହେଲେ ପତର ନାଇଁ ହଲେ। ମୋର ଶତ୍ରୁ ମତେ ମାରୁଥିଲା, ତୁମେ ଦୁହି ଲୋକ ଅରୁହାଲ କରିଥିଲ। ଆଜି ଅଭିଶାପ ଦଉଛେ। କାଁ ବୋଲିକରି? ଏ ମିଠା ବୃକ୍ଷକୁ କହିଲେ ପିତା ହୋଇ। କ୍ଷୀର ବୃକ୍ଷକୁ କହିଲେ ପୁତ୍ର ହୋଇ। ମିଠା ବୃକ୍ଷକେ କହିଲେ ଗୋଟେ ଲୋକ ବଡ଼ା ଶୋକ କରୁଥିଲେ। ଅଭିଶାପ ଦଉଛେ, ଆର୍ ତେନୁ ତାର ବନ୍ଧୁ ତିନି ତକ ସବ୍ ପିତା ହେଇଯିବା ବୋଲେ। ଆର୍ କ୍ଷୀର ବୃକ୍ଷକେ କହିଲେ କ୍ଷୀର ନାଇଁ ବାହାରେ, ତୋର କ୍ଷୀରଟା ଗୁପ୍ତ ହେଇଯିବା ବୋଲେ। ବୁଝଲୁ ବାବୁ? ତ୍ରେତୟା ଯୁଗେ ଗଛ ଖୁନ୍ କରି କଥା କହୁଥିଲେ। ବୁଝଲୁ ବାବୁ? ଯେତେବେଳେ ଦୁହି ଗଛ କାନ୍ଦିଛନ୍, ଏ ପ୍ରଭୁ, ଆମେ କେଡ଼େ ସୁନ୍ଦର ଥିଲୁ, ତୁମେ କେନ ଥିଲ ଆଇଲ, ଆମର ଅରୁହାନେ ଥାଇକିରି ବାଲିକେ ମାଇଲ। ଆମେ ମିଠା ବୃକ୍ଷ ଥିଲୁ, ମୁଇଁ ପିତା ହେଇଯାଇ ଗଲା, କ୍ଷୀର ବୃକ୍ଷ ଥିଲୁ, ମୁଇଁ ଗୁପ୍ତ ହେଇଗଲା। ଭଗବାନ ରାମ କାଣା କରିଛନ୍? ହେଁ? ସତ୍ୟ କରିଥିଲେ। କାଁ ବୋଲିକିରି? ଏ ବାବୁ, ଆରେ କଲି ଯୁଗେ ତୋ ଦେହେ, କଲି ଯୁଗେ ତୋ ଦେହେ। ଭଗବାନ କହିଲେ, ଭାବୁଛୁ ଇ ଯୁଗେ ନାଇଁ ହୁଏ। କଲି ଯୁଗରେ ଦାରୁ ବ୍ରହ୍ମ ରୂପରେ ତୋର ଯେତେବେଳେ ହେବାର ମହାନିମ୍ବ ଗଛ ପିତା ହେଇଥିଲା, ସେଇ ତୋର ଦେହରେ ମୋର୍ ପିଣ୍ଡଟା ରହେବା, ଯେନ୍ଟା କି ପୁରୀ ଧାମର ଜଗତର ନାଥ ଜଗନ୍ନାଥଙ୍କର ପୂଜା ପାଉଛି। ପୂଜା ପାଉଛି। ତ୍ରେତୟା ଯୁଗେ ଭଗବାନ ସତ୍ୟ ଥିଲେ ବୋଲି କଲି ଯୁଗେ ପୂଜା ପାଉଛନ୍। ହଁ। ଆର୍ କ୍ଷୀର ବୃକ୍ଷ କାଁ ବୋଇଲେ? କାଁ ବୋଇଲେ? ଏ ବାବୁ, ହଁ। କଲି ଯୁଗେ କାଁ ହେବା? ନାମ ଯଜ୍ଞ ବ୍ରତ ଉପାସନା। ଦୁନିଆ ଛାଡ଼ିବା। ସମାଧାନ ହେଲା। ଯେ ଦୁଗ୍ଧ ଗଛ କେନ୍ଟା ଥିଲା? କ୍ଷୀର ଗଛ। କ୍ଷୀର ଗଛ। ଯେନ୍ଟା କି ମହୁଲ ଥିଲା। ହଁ, ହଁ, ହଁ। ମହୁଲ ଟିପିକେ ଭାଙ୍ଗି ଦିଅ, ଗୁଡ଼ ଥିଲେ କାଟା ବାହାରସି। ଭଗବାନ ସତ୍ କରିଥିଲେ, ମତେ ଯେନ୍ ଜାଗାନ ମୋର୍ ପୂଜା ହେବା, ମୋର୍ ପୂଜା ପୂର୍ବରୁ ତତେ ପହଲା ଆହ୍ୱାନ କରିକି ସ୍ଥାପନା। ହଁ, ହଁ, ହଁ। ହେଥିର୍ ଲାଗି ନାମ ଯଜ୍ଞ ହେଲେ, ଶୁଭ ସ୍ତମ୍ଭ ହେଲେ, ପହଲା ମହୁଲ ବିହା ବରପନ ହେଲେ, ବେଦୀ ସାରା ଦେଶ। ହଁ। ମନ୍ଦିର ପ୍ରତିଷ୍ଠା ହେବା, ଗୁଟେ ଖୁମ୍ବ ପ୍ରତିଷ୍ଠା ହେବା ପୂର୍ବରୁ। ହଁ। ଇଟା ତୁମେ ଖୋଲି ଜାନବେ। ସବ୍ କେ ଉପରେ ଦେଖୁଛନ୍, ଇଟା ପରେ ମହାପୁରୁଷ ପ୍ରସାଦ ନଉଛନ୍, କିଏ ଖାଇଛନ୍, ସବ୍ ପ୍ରସାଦ କିଏ ଜାନୁଛେ। ଏତେ ଭଗବାନ ଖେଳ ସାଲେ ଟିକେ ଆମକୁ। ଆର୍ ତମେ ଜ୍ଞାନୀ ଯେ ଗୁଟେ ଆଠେ ହେଇଛ। ସବ୍ କେ ଉପରେ ପ୍ରସାଦ। ଆମର ଭାଇ କହିଛନ୍, ଗୁଟେ ବର୍ବାଦ ଗୀତଟେ ଦେବ ବୋଇଛନ୍। ହେଁ? ହେନ୍ତା? ସୁଧରି ଜଣ ବୋଲଛନ୍। ମୋର୍ କୃଷ୍ଣା ପୁତ୍ରା ଦେଇଥିଲା ଗୁଟେ ମ୍ୟୁଜିକ ଦେବ। ହେ, ତୋର ମ୍ୟୁଜିକ, ବୁଆ ମୋର୍ ଡେକରେ ହିଁ। ପୁତ୍ରା, ତୋତେ କିଛି ନାଇଁ କହବା। ପହଲା ପହଲା ଶିଖୁଛୁ, ବୁଝଲୁ କି ନି? ତୋତେ ଯଦି କାଣା କହିଲି ବୋଲେ, ତୁଇ ସ୍କୁଲ ବୋଲେ କେ ବୁଝାବା? ହେନ୍ତା କଥା? ବୋଲେ କାଁ ବୋଲଛେ? ଡାକି ଡାକି ସରି ଗଲା ନଦୀର। ଡାକି ଡାକି ସରି ଗଲା ନଦୀର। କେବେ ନାଇଁ ପାଇଲି ତୋର ଦର୍ଶନ। କେବେ ନାଇଁ ପାଇଲି ତୋର ଦର୍ଶନ। ଦୁଃଖୀଟେ ମୁଇଁ ଡାକ ଦେଉଛେଁ। ଏ ପିଲେ, କେ ମୋର୍ କାଲିଆ ଧନ କେ ବାଟ ଦେଖୁଛେଁ। ହୋ, କେ ମୋର୍ କାଲିଆ ଧନ କେ ବାଟ ଦେଖୁଛେଁ। ଓ କୃଷ୍ଣା ପୁତ୍ରା, ଏନ୍ତା ତ କହୁଥିଲେ ତୋର ବାପା। ନାଇଁ ହୋ, ଭଲ୍ ନାଇଁ ଗାଉଥିଲେ କାଁ? ଆରେ ମୋର୍ ବାବା, ସତ ବାବା ବୋଲସି, ତୋର ଅକ୍ଷର ଭଲ୍ ପୁରା ଧାରି ଛାତ ବୋଲସି ନା। କହେ ଶୁଆ, କହେ ଶୁଆ ରେ ବୋଲି। ହଁ, ଆର୍ ବିଲେଇ ଦେଖିଲେ ଉଞ୍ଚା ବୁଆ। ମିଟୁ କାଁ କରବା, ଚକ୍ରଧର, ଚକ୍ରଧର, ରାମ ରାମ, ହରି ହରି ବୋଲବା ମିଟୁ ଗୁଡ଼ା ଭିତରେ। ହଁ। ଆର୍ ହେଇ ମିଟୁ ଯଦି ବିଲେଇ ଦେଖିଦେଲା, ତାକୁ ତାର ରୁଆ ରୁଆ ସେ ଉଠି ତମର ପରିସ୍ଥିତି ହେନ୍ତା ହଉଛେ। ହଁ, ହଁ। ମିଟୁ ବିଲେଇକେ ଦେଖି ଦେଇଛେ କି ନାଇଁ? ହେଥିର୍ ଲାଗି କହେସି ହୋ ଗୁରୁ। ପୁରା ପୁରକା ପୁରକା ସବୁ ଖେଚୁଛେ। ଏଠାରେ କହେସି। କାଁ ବୋଲଛ? ଏଲା ହେ ତୁ ରୋଡ ପେ ଚଲୋ, କିନାରେ ପେ କିଆ ଦେଖା? ହେଟା କେନ୍ତା କହିଥିଲା ଜାନି କାଏଁ? ହଁ, ହଁ। ବୋଲେ କାଁ ବୋଲଛେ? ଆରେ ଡାକି ଡାକି ସରି ଗଲା ଦିନ। ତୋର ଭୁଲ ଥିଲା। କେନ୍ ଜାଗା ଦେଖ, କେନ୍ଟା ଭୁଲ ଥିଲା ଯେ। ଆସୋ। ହେ, ଏ ପିଲେ, ଓହୋ। ମୋର କାଳିଆ ଧନକେ। ବୁଝିପାରିଲୁ କେନ୍ ଜାଗାନ ଭୁଲ ଥିଲା ଯେ? ଏକେ ତ ଠୁକେ ଠୁକେ ନେଲେ ବୋଲେ ସକାଳ। ଇଟା ଧିମାଲ ବି ଯାଇଛେ। ହଁ। ଇଟା ସମ୍ବଲପୁରୀ ପ୍ୟାଟର୍ନ କେନ୍ତା ଲାଗବା? କେନ୍ତା ଅଛେ? କାଁ ବୋଲଛେ? ଆରେ ଡାକି ଡାକି। କାଳିଆ ଝମକେ। ଡୋଲି ଭାଙ୍ଗି କାଁ ହେଲା, ଖମା ଖାସି। ହାଣ୍ଡି ଭାଙ୍ଗିବା ମାନେ ଅଶୁଭ କାର୍ଯ୍ୟ। ପଡ଼ିଥିଲା ପ୍ରସଙ୍ଗ କେତେ ଦେଲେ ଆଜ୍ଞା? ଏ ବାବା, ବୁଢ଼ା ହତା ଦଉଛନ୍ତି। ଏନ୍ତା କଥା ଚାଲିଛେ। ଦୃଢ଼ ଭାବ। ହେଲେ ବାୟକର ଧର୍ମ ହଉଛେ କାଣା? ଗୁରୁ। ଗୁରୁ। ଆସବା ଗୁରୁ ବନ୍ଦନାଟେ ବଜାମା, ତାପରେ ଦେଖ ପୁରା ସମୟ ହଉଛେ 3 ମିନିଟ, ସର୍ଟକଟ। ତୁମେ ତ ଗାଉଛ ହେନ୍ତା ହୋ। ହେନ୍ତା ଅଛେ। ପ୍ରଣମ୍ୟ ଗୁରୁଦେବ ଚୈତନ୍ୟ ଚନ୍ଦ୍ର। ଚୈତନ୍ୟ ଚନ୍ଦ୍ର। ପାର୍ଷଦ ମଣ୍ଡଳେ ଭକତ ବୃନ୍ଦ। ଭକତ ବୃନ୍ଦ। ବାଜତି ମୃଦଙ୍ଗ ଶ୍ରୀ ସୀତାନାଥ। ଶ୍ରୀ ସୀତାନାଥ। ଗା ଭାଇ ଶ୍ରୀ ତିଲ ଗୁରୁ ଘାତ। ଘାତ। ତୁକୁରୁ ଧୁକୁରୁ ଖିଟାଦିନି, ତୁକୁରୁ ତୁକୁରୁ ଖିଟାଦିନି, ଖିଟାତ୍ତା ଦେହିୟାତ୍ତା ଦେହିୟା ତା ତା। ବିଲକୁଲ। ଆସବା ବାଦ୍ୟ। ଆସୁ।